ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ገበይ ሰኔት ንሕሬ፣ ኣፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ ዴና። ይኸው ታገሉኒ፣ ሰምሰር ታይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበል ማለት። እብ ዓቀል ንታለ፣ ዕሽት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ሃዊ ወባካቱ፣ ማሕበር ዋድጋማቱ፣ ኣጽሞር ወጀኒቱ፣ ረቢ ነርእየኒቱ። ሻማት ልብ ራሕመቱ፣ ስራይ ግልኣመቱ። ህጅግ ዋጣዕሚቶ፣ ትጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ስምዓኒ ክሜል፣ ወላሂ ገድም ክማ እግለ ቃዊ ህሌከ፣ ያዕኒ ለእት ክል ሰለስ ሸህር ለእንወድዩ ደዋይሕነ እግል አንደፎት ወለእት ከረም ለሸተልናሁ ዕጨይ፣ ያዕኒ እግል ነአስቶ ወንራዔ። ምነ ለጅነት ናይለ ደዋይሕነ ናይለ ነዳፈት፣ ያዕኒ መምርሕ ማጠነ ሀለ። አዜ ሕነ፣ ያዕኒ አዳምነ እግል ንነዝም ወአሽቃላትነ እግል ነአትመቃርሕ ለትሐዘ ሀለ። አማንካቱ፣ ሕበር ለነብር፣ ሕበር ከድም ወሕበር ለዐምር። ወነዳፈት ድዋር ህዬ ላዝም ተ። አዳም ወንዋይ ዑፉይ እንዶ እንቱ እግል ልንበር፣ እግል ለተላሌ ገብአ ምን ገብእ፣ ዲብ ዑፉይ ወነዲፍ ደዋይሕ እግል ልንበር ሀለ እሉ። አይወ፣ ለአማን ህታተ ክሜል፣ አይወ። ለአማን ህታተ። አይወ። መብዝሑ ለአዳም፣ ያዕኒ፣ ለፍሀም ናዩ ዲብ እሊ መውዱዕ እሊ ድዒፍ ቱ። አይወ። ነዳፈት ደዋይሕ ቴልካሁ ምን ገብእ፣ ኢልትአየስ ወኢሻርክ። ወላ መሻረከ ሄኒ፣ ያዕኒ፣ በስ ምን ገጽ ወርኬተ። አነ ምን ረአይ ሐዳር፣ አይወ። እብሊ መውዱዕ እሊ ለልሀድግ ምነ ከስሰ ጀሀት ወእዳረት ወመአሰሳት ወለጃን ደዋሒ ተሂል ግን እንሳለና። ሰኒ አማንካ ኢኮን ገብእ? አማንካቱ ለረቢ ይገዳከ ዲበ ክሜል። አይወ። አዜ ያዕኒ ለአዳም ኩልኩም ኦሮት ነፈር ሕበር እንደ ቃንጸ ምስል እግል ልሽቀ ወለአውቀ ገብአ ምን ገብእ፣ ለመፍሁም ናዩ ያዕኒ ሐተ እግል ልግበእ ብዲቡ ዲብ እሊ መውዱዕ እሊ። እሊ መውዱዕ እሊ ስሂል ኢኮን፣ አ? አዳም ሐቆ ፈህሙ ይዜዳኒ እኩይ ትኸሊ ባለክ። እዛ ትቀደመ ሽቁል አዳም ፈህሙ እግል ልዕበ ሀለ እግሉ። እንተ ኖሱ ክሜል ያዕኒ እብ ደረጀት እሊ ደዋይሕነ ትብል ህሌከ። እብ ደረጀት እዲነ እብ ሃላ እትሉ ወክድ እሊ እብ ሰበብ ተልዊስ ናይ ቢአት ማጽእ ለሀለ ተቅይር ናይ ጀው እሊ ዐለም እብ ዐለመት ብቆት ካሪ ሀለ። ወእሊ ህዬ እበ ዳህረት እብ ሰበብ ይአንደፎት ደዋይሕነ ለልትበገስ ቱ። አማነ ሌከ ማሚ። ሰበት እሊ ለአዳምነ ኩሉ ያዕኒ መፍሁሙ እግል ልዕበ ሀለ እሉ። አዜ ሕነ ምግን ኢዴ። ኖስ ኖሰ እግል ንድረስ ቱ፣ ምርሕነ እግል ነንድፍ ቱ፣ ምግን ነድርስ ቱ፣ ምግን ኢዴ። ሕነ ኩሉ እግል ኒዴ ቱ ክሜል። አይወ። ኩሉ እግል ኒዴ ቱ። አወል ያዕኒ ለደዋይሕነ እሉ ተማም ነአነድፍ። ወሐረ ህዬ ምስለ ትከስሰ ጀሀት እንደ ትጋሜነ፣ ፈሀም ናይለ አዳምነ ለልዐበ እቡ ንኡሽ ልግበእ ወዐቢ ተእሂል እሉ እንወደ ወእሉ እንጠልብ። ከላስ፣ ሰኒ ሰኔት፣ ሰኒ ሰኔት። ላኪን፣ ከለ መድረሰት ናዬ ወናይ ያሲን ኬን እንደ ቤልኩምና፣ እለ ጀኒት ናይ ለልፍህም ወለለአምር በስ ዲበ አርተክዙ። እለ ሰከይ ቱ ክሜል፣ ሰከይ ሰከ ሌከ። ለዐባየ ሐቆ ይፍሀመ ለናእሽ ኮፎ ልፍህም ክሜል። አዳም ያዕኒ ኩሉ ምን ሕቱ ለወርስ። አዜ ሕነ ወለአጀኒትነ ለጂል ለናእሽ ኩሉ ምስል እተ መድረሰት ግን ንጻመድ ቱ። ወመፍሁምነ ነዓቤ ወተቅይር ነአመጽእ። አይዋ። خلاص በቃ፣ መርሐባ። ህታተ ደበት ለሻሂነ ንስቴ። መርሐባ። ሻሂነ ንስቴ ይበል። መርሐባ። ማሻኣላህ፣ ትባረካላህ። ዮም ሓልኪ ምን ልርእየኪ ጃኢዘት ወቤኪ። እብ ክሱስ ነዳፈት ድዋር ወራዕዮት ዕጨይ ለህድጎ ዕላማ ኣለዉ። ኣወል ኣሰናይ ደሓን መጻእኪ ሓልታ። ወኣፍካር ሓልየ ወኣፍካርየ ሄኒ ሓቴ ቱ። ይህ ቀደም ዮም የምስል ሓልኪ ትሳነኒ ኣለኪ። እንቱ ሓልኩም እንተ ትራክብ ብኩም ይሄ። ዕልም ኖር ቱ፣ እብ ዕልም ንትራከብ። ወምንቱ ለጃህል? ኣነ ጃህለት ኣና? ኣዘ የለ ታርፈት ከዕለት? ላ፣ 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 ሓልቶ። ኣባይኪ ልጅሃል። ሓልቶ ጀላል ማሕበር። ኩሉ እግላ ልትሃገን። በዓል ዓድ ልግባእ ወከደን። ዛይደት ኣብ ዓገላ ወዛይደት ኣብ ፍክራ። ወሓሌማ እኪ ምን ሰኣቱ ለእበ ኣዳም ተሓደረ። በዲር ለጀጋለብክዩ እግል ትራቅዒ ትሕዘይኒ። ሓልኪ ቀለማ ምን ልውሕድ ኣፍካራ ተንክር ወልውሕዝ። ዕልም ምን ክልቃት ቱ እግል ተኣምሪ። እብ ጃሎ ለውጥካ ኢኮኒ። ሕና ምን ኣባውና ወእማትና ዐገል ወፈሀም ወረስና። ሓልቸ ሶሪ። እንቲ ዔማት ኣምሪ እንቲ ወምንኪ ተዓለሞ ዐገል። ኣና ምባለቼ ትመስለኪ። ያኒ ኣዳም ምን ኣዳም ህለከ እብ ኣፍካሩ ሐቴ ገብእ። ያኒ መሰለን ምሽ ለግልኪ ያኒ ልመሻክል ናይ ቢአት ወነዳፈት ድዋር ምስል ሓልየ ዳኢመን ዳግም እቡ። ኣዘ ለኣፍካርና ኦሮ ቱ ብዕድ ኢኮኒኒ። ሐሬ ሓልቶ ምግአኪ። የኸ እሎም ትግርኛ ምን ልብሎ መስለከ? ምን እገር ልሳን ልትዓንቀፍ ልብሎ። ኣዘ እሊ ኩሉ እንደ ኣዘምና ምኑ፣ እለ ዕጨት ተቡን ክርአይ። ተማም ኣንደፍኮ ወማይ ኣስቴኮ። ኣዘ ባዕድ ሽወያ በላሽ ግት ይበልክልኪ ኢተ። ደሓን ቱ ደሓን። ምን እኪትኪ ሰኔትኪ ሰብት በዝሕ ክህላታ እግል ክልኢኩ። መቅጠኒ ሀይ መቅጠን ረባዕ ቱ እግል ተኣምሪ። ሐረ ዮም ኣና ምና ልጅነታ ነዳፈት ድዋር ሐታ ኣና ሕሪት ልዩ። ማሻኣላ ወተባረከላ። ከቤትና ኩሉ መስኡሊን ገብአት ትብሊኒ። ይኸ ኣና ሐታ ላኪን እባ ፈርህ ህሌኮ። እሊ ሼከ ሱግ። እለ ሽቁለ ኬዋ ይፈትዩ። ረቢ በስ ልስዴና እቡ። ከረ ሓልኪ ከፎ ፋክራም ቶም መስለኪ። እግል እለ ኣመት ለሽቅል ይትፈተ፣ እግል ይትብደ ምኖም እንደ ቤለው፣ እታ ልጅነት ለነኣይሽ፣ እለ ከረ ባዴለት ወገረዊነት ለለአክቦ፣ ዲቦም ሓርያሞም ኣለዉ። ከኣዳም ኩሉ ዕንዱቅ ላይ ትብሊኒ። ድዋርና ወትርበትና ግን ንሕፈዝ ቱ። ታርፍ ኣላ ለቡ ሕሉብ። ኣዚ ኸላስ ሽቅል ከትምም። ኸላስ እንግል ዓርየኪ ቱ። ስምዓኒ ዛይድ፣ መለይ ኣነ ለጅነት ናይ ነዳፈት ድዋር ናይ ኬዋ ዲበ ሓርያም የሉ። ወላ ለጅነት ኬዋ እግል ተአጋይድ ሰበቱ፣ ያኒ ጀማዓትከ ብርንቶ ደዮም ቤሉኒ። ወኣነ ለመጅሙዓት እት ሰለስ ከፈልክዋ። ወሐተ መጅሙዓት ህዬ እግል ዛይድ መለህዬ ኣወለ ኢትሓሪ ሀሌኮ። ወአማን እብለከ። በስ፣ ዓወትከና ያኸ ዕዉት እንተ ይኮን ያኸ። ስምዓኒ ሼክሱ፣ ግሩሽ ከም ብዲብ። ግሩሽ? ኬዋ እንደ ብለከ ግሩሽ እቡ ኮፈ ትሰእል እንተ ዛይድ ምጋብ እንተ። ያኸ እሊ ሽቁል ናይ ሕበር ቱ ወሽቁል ሕበር ሄን ማንፈዐት ሕበር ቱ ልብሎ ህለው እብለከ ሀሌኮ ማሚ። ሐሬታን ተአምር፣ ያኒ ማህየትካ ነቲጀት ናይ ሽቁልካ ተ። ሰሚዕ ሌጋ? ኣነ ኖስ ወቢ ሐዳር ከሬኒ ዲቡ ዲቡ ኮን ኣነ እሊ እንተ ሐሬኮ መጽአኮ መስለከ ኣላ? ሚ ቱ ማህየትካ ነቲጀት ሽቁልካ ተ ልብሉ? እምባላትካ ተስካዕ ሌካ ኣላ? ምባለቼ ትመስለካ? እሊ ዕጨይ ለከረም ለሸተላ እግሉ ተአትናድፍ ወሕፈር ተአሳነ እግሉ ወማይ ተአሰትዮ። ሰምዐኒ ሌጋ? ወነዳፈት ናይ ድዋርካ ተአክድ ወዓፍየትካ ትረክብ። መዓ ሰላማ። ኣላ ሼክ ሱግ። ሳክት ሓጀት ግሩሽ ኣለባ ዲባ። እዳይከ እሉ ታጥዕብ እብ ገረዊነት ወባዴለት። ሳክት እዳይካ ትቃርፍ። ስምዐኒ። ዓፍየት ተሓግል እንዲ ኢኮን፣ ዓፍየት ይትረክብ ንሰምዕ ሌካ። ወሐረ እንተ ግሩሽ ወለት እምከ ምን ገብእ፣ እም ከፈረ ዴካ እግሎ። ወላ መስኡላይ ሰበት ወዳውካ ለናይና ኩለ ንሳእ በልካ ከሕፍትት ኣበልካ ከዐራህ ትብለና ህሌከ ግን። ያ ዛይድ፣ ቀደም ለሎም ጀማዓት ኣነ ወእንተ ትዘከር ምን ገብእ ጣልማሞም ሕና። ኣዘ መፈር ኣለቡኒ፣ ምፍጋር ኣለብናን ኩሉ ኩሉ ጻብጣም እትና ለው ግተኣምር። እትሊ ሽቁል እሊ ይመጽአከ ምን ገብእ፣ በስ እግለ ጀዛከ ዳሌ። ጀዘ ብታ። ስምዐኒ። ኣይ ኣምዕል ተ ለኬወ ትትጋየስ ዲበ ህሌት ኣይ ኣምዕል ተ እስከ? ኣምዕሎታት ሑዳት ተን። ጅምዓት ወሰንበት ንኢሽ ወሰንበት ዐባይ ተን እለን ሰለስ ዮመት ተን። በስ። ኣነ መለይ በስ ይመጣካን። እይመጥ ኩሮ ስም እና ፈርዒካ ብቃያ ኣፍግረን ንብላከ ለከ ይመጥ። ያ ዛይድ ምን ጀረግልካ ኣላ ያ? ኣነ ፈሪቅ ናይ ኩረት እግለ ክዉናም እግል የሎ ሃዳም የሎ መስለኒ። እሊ በርናምጅ እሊ በርናምጅ ሕለት ቱ ግተኣምር። መን ቱ ቃይብ ወምን ቱ ለሓድር ሄኒ ኖሶም እንደ ባጥረው ጠዋሊ ኖሶም ራቁ በሎም። እት ለይመጽአከ ምን ገብእ በስ ነፈስከ ኖስከ ኣምር እግለለ። ስምዐኒ፣ እስከ ዐሌከ ለሊ በርናምጅ ኣፍገረው ከረ ምን ቶም? ከረ በርናምጅ ኬዋ ወሊታት ወአትፋጋር ቆየቶም ሳንካ ከረ ወቢ ሐዳሩ ዐም ክሜል እምበል። ወላሂ እሊ ሰብ ርኤካ፣ እባ እሽኩም እንደ ጠብዐትከ እብለከ ሌከ ክርቢታ ወዳክ ሐከቱ ዛቱ። ኖስ ለእምር እሊ ሰብ እሊ ያ። ብትቤ። መርሐባ ማዕዳር ገሴ። ኣይ ሰብ ቱ እሊ ለክርቢታ ለሻማጡታ ኣለ። ኢኮ፣ እሊ ሰብ ለዐዋጥለ ለዲብ እሊ ሱግ ለአንገዋጉ፣ ልቡ አሽኩሞም፣ ክርቢታ ወዳግ ሐከቶም፣ ህታይ ኮሼ ኮሱ፣ ኦሮ ምኖም እንታቱ። ኦሮ ምኖም እንታ ቱ ብከ ግናም ቡትሕነ ኖስ። ኣነ ሸከም። ኣይወ። እንታ ምላት በላሻዕከ ለበልየ፣ ለልብከ ማይቱ መስለን። ልቡ ማይት ልብ። ላለ ቢያዳ። ላለ ልቤ ማይት ይኮን፣ ልቢ ማይት ሀለ መለየ ዛይቱ። ልብ ህግየ ምስል ሞቶም። ያንተ ሽክሱ። ኣመሓዳር ዐሌከ ብጣር ለአካን ባጥር እንተ ሳክት ተሰሐቀ ምምጋብ እንታ ማኑት ልብከ ማይት ወለሚ። ኩልኩም እሕትራም ናይ ነፍስኩም ወናይ ሙጅተማዕኩም ውዱ። እሊ ትልየ ናይለ ጀሚት ምን ለው ሐርብ አጡሉ። አዘ እንተ ፈሀምካሁ ቱ ለማውዱዕ ለሕጻን? ኣይወ፣ ሐሰልኩ ቱ ቢያዳር። ኩሉ ባት ሐቴ እተ እዝኑ እቅጡሩ እግለ ህሌኩም። እሊ ቀደምኩም ቱ በስ። ኣይወ፣ ከላስ። እለ ገብአት ምን ገብእ፣ እለን ሰለስ አምዕል አሽቃልኩም ኩሉ እንደ አዘምኩም ምኑ፣ እተ ኬወ እግል ንትፈረር ቱ። በስ ከላስ፣ እንሻአላ አመሓዳር፣ በስ አነ ረቢ ሸር ሕማም ልክልአኒ ኢኮኒ፣ በስ እንሻአላ መጣካ አመሓዳር። እትለን አምዔላት እለን ለሐማ ሰማዕነ ሌከ ማሚ፣ እሳውሪት እንደ ነስአናሁ፣ እተ አካለ ሽቁል እንደ አምጻና፣ እተ ሽቁል ግነጽ መዱቱ። ሕማም ልትበህል አለቡኒ። አላሁ አክበር። እቢ ሐዳር። በስ ክማ ሰነታ እስትፍታ፣ ያኒ በስ ሕሙምመ በስ እት ዐራት እንደ ትራፍዓ፣ በስ እለ ከየል ሕደረ ትብሎ ሌኩም? ኣይዋ። ክመ ሰነት ለሃ ልብ እስትፍታ ለአመርደያ፣ አዜመ እብ ዐማር ወነዳፈት ናይ ድዋር እግል ለአመርድያቱ። በስ፣ ከላስ፣ እንሻአላ ለምግብ በስ ረቢ ልዝደየና፣ እንሻአላ፣ ወአፋት ልሰክር ምን ኢና፣ መራብዕ ልደማድም ምን ኢና፣ ምን ያሕያ ምን የሙት አመሓዳር ደሓን። መን ያሕያ ወመን የሙት አለቡ አዜ። ሰማዕነ ሌከ ማሚ። ነፍስኩም አዳሉ ወጀማዓትኩም ኩሎም መሱሎም። መለዴቴ። ዳለው። ዳለው። ያኺ ለናስ ምድር ሳጥረ፣ መመን ዐስተረ ቃጥረ ማ ዓርፍ ልብየ ናስ አምን ያ ከብላ ከለካ ሰናይ ሰምዐነ ዘወት። አሰናይ ሰምዔኒ። እለ ኢጻትከ እንደ ባጠረት ትሃገ ያልከ ለህጊት ኩሉ ሳምዕካቱ። ላኪን ለፈርሃትካ ወለእሊታትካ ክምሰል ረአ ቃበዩ ከለህግያካ ባዛ አዝመሙኒ። ያኺ ልብያ አምናጫ ዲብ ብላ ከለከ ሼከሱ። ያኺ ሐረ እንተ ርኤከ ናስ በኪቲ እንተ በስ ምስልከ ትገሴኮ ምን ገብእ ላዝም ምሽክለት ወደ ያኺ ጉስኮ ጉስኮ ምን ከዛ። ና ያኺ ሻይ ከድፋት አይቢያ ዮም ሻይ ጉስኮ ጉስኮ። ድፋዕ ሽኑ እንተ ሳክት መስኡል ዋድያም ከለ ሻይ ይደፍዕ ድፍዑ። በል ዘይት አሜል ግል ሒመም ትትቤ። መርሐባ፣ መርሐባ ብሪሻይ በዓል ክለመምየይ። ኬን ምን ሰለው ህሌ፣ እለስ ምሙለንየይ። ከፈሌ ከመለይ። ሰላምክ ወላ ሻዕር ጋካ ማሻአላ። አልሐምዱሊላህ ስንል ጋና፣ አልሐምዱሊላህ። ሻዕር ጋና፣ ወላሂ፣ ሻዕር ጋና። አደ ገዱም ከይወበር ወከይወ መዲነት። ኪ ተምስል ማጻት ካለ፣ ብርስ ዴካ በንዳለግ። አነ አሞ ክሜል፣ እስክ ቤት ዓባይ ግል ሳፍር ትብሉ ይህሌኮ። ሰልመ ግል ፈነኩም፣ ሰልመ ክትምጸ። ሰልመ፣ ሰልመ መቲ ደነ ሪሻይ። አነ ሓፍሮ ደፍና ዘለና፣ ሰማዕኒ ለካ። ሰልመ፣ ሸነንቲ በለከ ከም መርዓት። እሊ ናይ ሽቁል ኢኮን ወራ፣ ሽቁል አብዕቱ። ንዓም ክሜልካ መለቃዊ ሌካ፣ ሽቁል በቲክ እግል ቀይም ንታኬና ኣላ። ቅድም ምን መትሓምቕ ሻሂ ይትወደልኩም ሰልመ፣ ሰልመ ትምጸኩም ቱ። መን ሻሂ ክንስቴ ትቤሌካ፣ እምበል ሻሂ ወነብራ፣ ሽቁል ይህላን ቤለው ካብ ሰፍራ፣ አወል ሽቁል ቱ፣ ሐሬ ተነብራ። እምበል ሻሂ ወነብራ፣ ሽቁል ህላ ኣብ ሰፍራ፣ ገድም ማይመ ተከብተኩም፣ መልሄትኩም ሰልመ ሌጠ ዝዓመ ክሜል። ወላሂ ማይመ ጸገም ኦሮቱ። ላኪን ላመ ሰልማ ኩሉ ሲእሲአተ። ይትመጻና፣ ይትመጻና ብላ። ዳሕና ረቢ ሰዲያ፣ ኢንሻአላህ መጸኩም ግልፋና ያታና በስ። ስማኒ፣ እዚ ከልባለ ከም ናይ ብዚት አስማሻሽ ለቡን። እሊ በርናምጅ ዐቱ። ወቃኑን ወጠኒቱ። አዩ እስረት ቀደረ ምን ገብእ ኩለ ግትሻረክ አለክለ። ወይት ቀደረ ምን ገብእ ኦሮ ምነ ደሩሪ እተ ከይወ ግልሻረክ አለኩ። ደሓን፣ ደሓን፣ አነ ግልፋና ያቱ። በስ ለሕማመ መርዘና፣ እለ አምር ህሌካ፣ ህቱ ይዔረ ፈር እንዲ ኮን፣ በስ መጸኩም ኢንሻአላህ። ላ፣ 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 አመለ በገስ ለመጽእ ሕማም፣ ኩሉ ርእስ ከብቶ ልቡን። ወዲበ ሽቁል ሐመ ምን ገብእ ህዬ፣ ሐካይም ብና፣ መሰምስ በዛሕ ለሪሻይ። ዓም ክሜል፣ ዓም ክሜል፣ ሕማም ዕድም ይብከ ከም ሐዜካው መጽእ። እት ለአምር ወብ ከያነት ለሐማ ህዬኒ፣ እት ሀለ ሰበት ሞታ፣ አላህ የርሐሙ። ምንመ ወጸኩም ኖሱ ይትከቦት ዳጎን። ወላሂ ማንካት፣ አማካት፣ እንደ ጣር ሞት፣ አላህ የርሐሙ። ወለ በስ አብጣር ኮካ። ሰለም፣ ሰለም፣ መርሐባ። ሰለም፣ መርሐባ። ሰለም። መርሐባ። እብሪስ ዘይካሻ። ያላ። መርሐባ። መርሐባ። ዳፈት። ትርሓስ፣ ሳራ፣ ነጃት። ኣሃ፣ ምን ታርፈች ሌት ግበር። ሰላም ዓለይኩም። ዓለይኩም ሰላም። መርሐባ። ሓልከ ስርጊት። መርሐባ ሕልብየ። መርሐባ። ሓልከ ስርጊት። ወርጊት ሕልብየ። ማሻአላ ወተባረከላ። ትረጌክን ነበሊኒ። ኣካል ኣብ ያሕዳር ሌጋ ጽበጥ ከይትበሊኒ። ኣባይ ኣብ ሕሴን ልትወረስ ሕልብየ። ወሮት ትክምናዩ። ሓልክ እታ ልጅናታ ፊራሮ ነዳፈት ድዋር። ኣይዋ። እታ ተሓሬት። ወመስኡልየት ናይ ኣዋልድ ኣንሰበውን። ሓልቶ። ኬን ቤል ፌራሮታት ወእሊታት ኢተስምዒኒ ንሰምዒኒ ለኪ፣ መረ ጫፊሩ እግል ልትጋደእ ዲቡ ዲቡ እንደገና። ኣዚ በስ ኣነ እግል ኣስእለኪ ኢትካትቢኒ ወኢትበሊኒ፣ ላምዕላ ሪሻይ በስ መጸኩም። ኢኮ፣ ኢኮ ሕልብዬ። ኣንስ ወተብዐት ኩሉ ብሕበር ልክደም በህላ። ውግል ኣንስ ለገብእ ማይ ሽቅል ሀላ በስ። ኢተርፊን ኩሉ ረሱ ግን ትጊሲቱ። ሄ፣ ጋርና። ሐልቶ፣ ህቲ ለሽቅል እብ ቀስብ ቱ መብ ቀልብ፣ ኣዳም ኮፎ እብ ቀስብ ሽቀ ትብሉ። እሊ በርናምጅ ወጠኒ ቱ። አሰልፍ እብ ረዳከ ትትበገስ። ወኢረዴከ ምን ገብእ ቃስመ ሀለ በስ። ሐልቶ ምን እስረት ኦሮት ነፈር ትማም ለገይስ። ላምዕለ ሀይ ሪሻይ ሰበት ሀላ፣ አነ በስ ፋድየት ይህሌኮ ሪሻይ እግል ሊጊስ ቱ። ሳልማ፣ ደለዕ ማፊ። ኩሉ ሽቅሉ እንደ ሐድገ ልትፈረር ሀለ። ፈጅር ሐቅኪ እግል ትሰአሊ ገአኪ ምን ገብእ፣ ዮም ዋጅብኪ እግል ትውደይ ሀላ እግልኪ። ወመስኡልየትክን ህይ አነ ራፍዐት ሀሌኮ፣ ኢተአክጅሊኒ ሳልማ። በገሲ እብለኪ። ያ ኬረ ለሀበኒ ለመስኡልየት እላ። አዚ ህይ ሜረፍ ጸብጠተና ሐልቶ። ወምዶል ትሄሰኒ ለአምዕል ለሽቅል። አምዕል ጅምዐት ወሰንበት ቱ ሕልብዬ። በስ እግለን ዳለይ እንቲ። ሐልቶ ለአምዕል ለሀላቱ። ወላ ፋድየት ይህሌኮን ህዳይ ናይ መስንየቼ ሀላ። ሕነ እትለ ሐይ ህዳይ ክም ይሀላ ተአከድና በስ ቤት ቤት እንደ አቴና ኩሉ ተአከድና። ሐልቶ፣ አነ አዳሚት እለ ሐይ ሌጠ ህለ፣ ክል አካን አዳም ሀለ እግሌ ሰምዒኒ ሌኪ፣ ለአምዕል ለሀየኒ፣ ህዳይ ናይ ሕት መስንየቼ ሀለ ዲቡ እግል ኢጊስ ቱ፣ ወለ ፋድየት ይህሌኮኒ። ሳልማ ሰምዒ ሌኪ፣ አነ ስሜትኪ በርሸም እግል እውደ ዲባ። አነ ይከሰኒኒ፣ ኖስኪ ትጃዘ። ወህዳይ መስንየትኪ ምን ገጥምሰ ምን ገይስ ወሒሰ። ሐልቶ፣ አነ ግድም እስእልትኪ ሌኮ፣ ወምራድኪ ውደይ ሰምዒኒ ሌኪ፣ አነ በስ ለአምዕል ለሀ ሪሻይ ትፈረረ ምን ገብእ፣ እበ ተዐሪኒ አለብኪ ጊስኮ ደሐን ወዐሊ። እባ ትርአ ድልዕት። እንቲ እግል ትሻመቲ ወትትከሐሊ ወአዳም እግል ልሽቀ እግልኪ። ደሐን እመ ረፈ ሸቄኪ በስ ለአሚራ። አነ ወለት ዕስማን አነ። ረቢ ኢልሀቦም። እቶም ለሺመት እምበል ሐሺ ጁከት አዳም ብዕድ ይረአው እግላ። እላ ቅደት መሸንገል ለበስክር ርእሱ ግትእዘም ምንዬ ኢኮኒኒ። ናይ ባስረ ዘአነ። አይዋ፣ ለአምዕል ለሃ ሐመምኩ ኢበላ በስ። ያየኒ፣ ቀደም ሌት አምዕል እሳፍር። ለሻይ ሐቆ ትፈረረ ምን ተውደኒ። ኖስኩ ተአምረ ብላ ያሆ። ኦ፣ ሸከሱ፣ አኽባርከ ወለ ሰናይ ረከብኩከ። ሐደከ አልከ። ምትሐዘ ዲቤ ሌከ ዛይድ አሰርየት ከለል ዐሌከ አላ። አነ ወእንተ በዲር ከለስነ ማ፣ ሚ ጀዲድ ረከበከ አሰርየት መጽእ ሌከ። ስምዐኒ ሼከሱ፣ እለን ሰለስ አምዔላት ዲበን ሸቁል ናይ ሲያሐት ራክበ ሌከ። ሰምዐኒ ሌከ፣ ወአና ነፈር እት ናቅፈ ለለውዕል እግልዬ ዲብ አካነቼ ህምጡ ሌኮ፣ እንተ ስተረኒ ወትስሜቼ ሰጅል ለብሁሉ ሌከ። ያ ዛይድ፣ እሊ ስትር እለቡ ወደባዳብ። ኦሮ ተከበ ነፍሱ ልምጻእ ቤለው በስ መስኡል ምን ነፍስከ እንተ ጠዋለ ተሐድር። ያኸ ስምዐኒ ሼከሱ፣ አነ ቢዝነስ ራክብ ሀሌኮ እብላከ ሀሌኮ። ወእንተ ምን የም ተሐድር ሌከ? አነ አጫብዔ ስስ ነገ ትሬከ ነፈር ክምሰሌ ሐምስ ጭብዕት ለቡቱ ለመጣካ ለምትገቢቱ። ዛይድ፣ አነ ወብዕዳም ወብዝሓም እግልነ ለመስሎ ክምሰሌ ወክምሰልከ አሽቃሎም እንደ ደበው እግል ልምጽኡቱ ለእስኡላሞም ሀለው። ሰምዕ ሌከ? አዜ እግል ምን አለከ? ውጁድ ናይ ርሕካት ለተሐዘ ለውሐር የን ብዝሓም ማል ለብዲቦም ወዐስር ሸቃላይ እግል ንዱ ለቀድሮ ነፍሶም ለፈቱ ሀለው ክምሰልከ። አየ። ያኸ ሼከሱ ጋና እንተ ትፍህመኒ እንደ ቤልኮ ዲብከ መጠኮ ሳምዐኒ ሌክ። ናይ እለን ሰለስ ዮም ርኤካ ናይ ስስ ሸህር መሳሪፍ እግል አተ ምን እንተ ሼከሱ ገዘ ረቢ ፍረ ሼከሱ። አምሺ ያኸ እለ እግል ኢትሕደር ወእግል ኢትምጻእ ለትወድዮ ህሌከ መሳማሱ። ህቶም ሄኒ ክእነ ክምሰልየ ወክምሰልከ ብዝሓም ጃሊ ለዐለው እሎም እግል ርከቦ ዋይዳም ህለው። በሪ ምንካና ኖስከ ምጻእ። ካነ ሸቁል ብየ ብለከ ኢሌከ ሼከሱ፣ ሸቁል ብየ ያኸ ምትገቢቱ። ስምዐኒ፣ እሊ ሽቅል ብየ ትብሎ ህሌከ ህቶም ወል ክምሰል ኢለሐድጉከ እሙር ቱ። አየ። አነ ህይ እግል እዳፌዕ እግልከ ገአኮ ምን ገብእ፣ ምን እሊ እታይከ እክል ኢተህይበኒ። አሃ፣ ለሕማምከ መጤከ። አደ ሂኒ ምን ሰብ ኬዋ እንደ አትፋጋርከ ግሩሽ ግተለማልም። አነ ሂኒ የስአልኮም እብከ ምን ገብእ፣ ክል ነፈር ለመስኡልየት ሀብኩሙ። ምነ አማት ለቀይበት ግሩሽ ሐፋታታ ኢቤልኮም ምን ገብእ ዛይድ ያናን ግትሬኒቱ። አምሺ ያ ተዕባን ዋሕድ። ሰላዲ ለትደፈዕ ምን ብዲበ፣ አነ አምረከ ዛይድ በዲር ወደፈዕከ። አዜ ሄኒ ሸቃላይ ማፊ ወቢዝነስ ከማን ማፊ። ሰሜ ሌከ ኢመጽአከ ምን ገብእ፣ ኖሸ ምነ ዐራትከ እንደ ሐሸልኮከ እንደ እከርክራከ እግል ኢጊስ ብከ። ያ ሼከሱ ንዓት ገሰ ኢልትሐገዝ ሸይጣን ቱ ንዓት ገሰ ብለከ ሌኮ። ንዓ ንትፋሃም ንተዓመል ንዓት ገሰ። ሪሻይ ሕውየ፣ አማማነት ከአስክ እለ አምዕላ ኬዋ ተሓልፍ ንሰፈርከ በልሹ። እንተ እት ፊራሮ ናይ ዐማር ወነዳፈት ድዋር እግል ኢትፈረር እንዴ እቤ፣ እተይ ናይ ሰነቼ እግል እክሰር? እተይ ሰነትካ እግል ጊስ ምንካት ሪሻይ እግል ጽንሐካ ትማሚ። ሐቆ እንተ ህሌካ ላኪን ሪሻይ ሀላ እንደ ቤለው እግል መሐክቡኒ ቶም። ስምዒኒ ሳልማ፣ እክል ተአከርካ ምኑ፣ ሰራይር ወንዋይ ሰና እቡ እት ልብሎ፣ እንቲ ኖስኪ ሰምዐክዮም። እዘ ሳምን ጸበር አነ ሽቁል ይፈረር ትብል ኢትከጅሊኒ። ምስል አዳምኪ ሆርያኪ እት ወዲ፣ እት ፊራር ዐማርኪ ወነዳፈት ድዋርኪ፣ ቀድረትኪ ላተ ምን ሸቂ፣ ሚ ትናቅስ ምንኪ? አነ ሒለት ወፈዳወት እግል ሽቅል ወፌራሮ ዐማር ወደማር ይህሌኮ ዲቡኒ። ኩሮሲ ይትፈረርኒ። ለሌት የሐረ ምስል ንርያ። ስምዒኒ ሳልማ፣ ህቶም ኖሱ እለ አፍካር እግል ለአብል ሐዝሎ። ሐረ ህዬ ምስል አዳምኪ ድዋርኪ ምን ተነድፊ ወዕጨይኪ ምን ሸትሊ ርሕኪ ወምጅተማዕኪ ነፍዐኪ። እለ ህኮት ወመትዐቤባይ ነፍስ ወፍቲ ርሕኪ እንዴ አዘምኪ ምኑ፣ እግል ንሻርክ ዋጅብነ ሰበት ቱ፣ እንቲ ዲብ አካንዬ እግል ትፈረሪ ቱ፣ ወአነ እግል እሳፍር ቱ ወደሐንኪ። አነ ሰልመ አነ፣ ሰልአስ አምዕል ዲብ እበን ወዲብ ዕጨይ እግል እፈረር እግልካ፣ እለ ላትኩር ረእሱ ኢትገብእን እግል ተአምር። ምን ለሐዙ በስ ቀራመት ላትፍዑኒ፣ እግለ እግል ኢላትፍዑኒ ህዬኒ። ሳልማ፣ እት ግሩሽኪ ወከሳርኪ መሐገዝ አለቦም። ፈሀም ወአምር ናይ አዳም እት ፊራሮ ናይ ዐማር እግል ለዓቡ ለሐዙ ዐለው። ሰምዒኒ ህሌኪ? ድዋርና፣ ትርበትና ወቢአትና፣ ናይ ሕበር ዔማትና ቱ። ሽቁል እግል ትልመዲ ለሐዙ ክሎም። እብ ሕጭር ለቤለት ገበይ ተቅዪር ጠቢዐት፣ ፈሀም ወአፍካር ናይ አዳም እግል ቀይሮ ለሐዙ ዐለው። መሐረት ለጀማዐት፣ ምን ትገብእ ለክ? ገስቶ አነ ኸላስ። ያ ጀማዐ፣ ሕነ አዜ ያዕኒ ለዐበ ሀደፍና፣ ተቅዪር ጠቢዐት ወመፍሁም ናይ አዳም ሀምጽኦት ቱ። ሀምዑነ ህሌኩም ማሚ። አዜ ለበዝሐ አዳም ያዕኒ ለመፍሁሙ ደሐን ቱ። ለታርፍ ለሀለ ህዬ፣ ለታርፍ ለሀለ ፈሀሙ እንደ ዓቤና፣ ከለመድ ናይ ሽቁል እግል ለሀለ እሉ እግል ኒደ ሀለአነ። ማንካቱ፣ ማንካቱ፣ ላኪን እሊ ተቅዪር እሊ እግል ነምጽእ፣ ከመ እግለ እብሌከ ዐልኮ፣ ተእሂል እብ ሽቁል መንፈዐት ሕበር እግል ነህብ ሀለአነ። ወቶ ተቅዪር ለመጽእ። አይወ። አይወ፣ አባኑ ተ ዐም ክሜል። ላኪን ያ ጀማዐት አልኬር፣ ከረ ሳልመ ወዛይድ መለህዬ ወብዕዳም እግሎም ለመስሎ ናይ ሰለስ ወሬሕ ድራሰት እንደ ሀብካሆም፣ ኩሉ ኩሉ ዛቱ ኢልፍሀሞ የአተቶ። ይፍሁሞ፣ ይፍሁሞ። ያ ጀማዐት አልኬር፣ ያዕኒ ሕኩመት እበ ለትፈናተ አግቡይ፣ እብ ራድዮ፣ ከእብ ተለፍዝዮን፣ እብ ጀራይድ ወሰሚናራት ተዕቢአት ወደ ህሌት። አዳም ላኪን ስብሓን አላህ ቃድር እበ አሽቃሉ እንደ አንሻቀላ ኩሉ ረእሱ ኢለአንተብህ እሉ ወኢልትአየስመ እቡ። አዘ ርኤከ ምን ገብእ፣ ለግማመት ወለ ወሳከት ምነ አፌቱ ወምነ ቤቱ እንደ ነስአያ፣ ክተ አፌት ለመልሆዩ ዲቡ ልክዕያ። አይወ፣ እተ አፌት ለመልሆዩ። ወእት አማክን ዓማ ሸዋሬዕ ወሊታት ዲቡ ልክዕዮ። እሊ ህዬ ምሽክለት ቱ። ሕነ ላኪን አዜ እብ ዐመል ናይ ሕበር ሽቁል ፊራሮታት ነዘምነ ምን ገብእ፣ ለአዳም ኩሉ ለሙዱ ወክም ዓዳቱ ነሱ። ለበዝሐየ ድወል ህዬ፣ ለበዝሐየ ያዕኒ እብለ ጠሪቀት እለ ተዐወተ። አደ ሕነ በስ ያዕኒ ለሽቁልነ ዲቡ እግል ንግበእ፣ ለአዳምነ ኩሉ ትነዘመ ከለ። አነ እብ እንክርዬ፣ ኩሉ አዳም ማጽአ ህለ እብል። ላኪን ሰረ እመት ህሌት ከረ ናስር ወሀብቴ ወሰረ ህሌት ዐዋቅላ ሽቁል ኢተአምር ወኩሉ ረእሱ። ስብሓን አላህ ቃድር ምግን ኢለያት ያመራን። ወያሲንመ ህዬ ምስለ ሽቁል ለሀለ እግልዬ እግል ዐርብ ብኩም ኢቀድርኒ። ማይ እቡ እግል እስዴኩም ቱ ወአጀኒቼ እግል እልአከትኩም ቱ ቤለነ። ምን ኢደ ይገብእ? አይወ፣ ላላ፣ ደሐን ቱ፣ ደሐን። ደሐን አወል ያሲን፣ ያዕኒ፣ ናስ በዐል ሽቁል ቱ። ሐር ህዬ ለዐቤት ሰዳይት ናይ ማይ ዋዲ ሰበት ሀላ፣ ምሽክለት ኢኮን። ምሽክለት አለቡ ናይ ያሲን። እንተ ሼከ ሱግ ህዬ ሚ ወዴከ? አያ ጀማዐት፣ በስ አነ እግልዬ ለተሉ። አይወ። ኩሎም አሰአልኮም። በስ ወያ ከረ ሳልማ ወዛይድ መላሄና ልትሓመጦ ወላ አስከማቅማ ዐለው ያ ጀማዐት። በስ ደሐን ቱ፣ በስ እሎም ለልትሓመጦ ወላ ለጫፍሮ በስ ወላ ለትሓብዑ ርያሆም ሀሌከ እግል ነአደምኖም በስ በሰሮም ምስልነ ሀለ። አደ ሕነ ያዕኒ ለተሌነ አዳም እንደ ነስአነ በስ ፊራሮነ ናስለት። ፊራሮነ ናስለት። ግሩም። ፈጅር አዜ፣ ፈጅር ቀደም ጸሓይ ወዝላም አስብሕ ጥንቱ ክሜን እተ አካን ለኩል ዶል ንትዋጀህ ዲበ። አይወ። ዲበ ንትዋጀህ በስ። ዲበ ንትዋጀህ። በስ ገረመት፣ ገረመት። አይወ። ላኪን ያ ጀማዐት አልኬር ዐፍሽ ናይ መሻቀይ መሰለን ክምሰል ከረ ገረዊነት ወበዲለት ወቦት ማይ ለነአሰተቡ ወመኪነት ናይ ግማመት እሊ ዱሉይ ሀላ። ወጀረካናት ወጀራድል ይሄኒ፣ ጀረካናት ናይሽ ወጀራድል ኦሮ ተበስ ከምን ቤቱ ለላ ራክበለ። በስ ሰነ ሰኔት፣ ሰነ ሰኔት። ወላ ተርፈ ህዬ እግር ረሃአከ፣ እግር ረሃአከ ኖሱ ለምር ሕነ ምብነ ዲቡ። እግሪ በለካ ሕዳር። ምነ በዲለት ኬ ወለት ሐል ዐለ ሕላይ። ገለ ምን ትዘከር ግሩም ዐለ፣ ገለ ለሸቆልና ወኢአከት። ያ፣ በይ አደልሀቱ ክትወርጣኒ፣ ክትወርጣኒ ቱ መስለኒ። እንደ ያ ሰኒ እዘከሮም አለይ፣ ሰኒ እዘከር። ሓይ፣ ሓይ፣ ቀደም ዝላም ወጸሓይ። ያ፣ ያ፣ እለ ከየም በለ ምንከ። አጀኒት ናይ ሽፍር እንደ ንንሑ ለልሐሉ ሕላያት። ወላሂ ልዓዚም፣ ጋጃ ደለ ጋጃ። ሼኽ ሱቅ፣ እንታይ እሞ ትዘከር ገሌ? ኣና? ኣና እዘከር። እሊ ክእኒ ወዴኒ ሻምኪቱ ይደሌኪ ክቡዳ ኣለ ትብል ሕላየት። በስ ወአተላሌኮ እስከ አክረ። ሓሊትክ ማ እንሻላ። ሕነ ሕላይ ሽቁል ሕለም በሉ ውዱሕ ሕላይ ውላት ዝሓለና ስብሓን ኣላ። እንታይ ያዕኒ ምን ምዶል ኣዋልዶታት ወኣንሶታት ተሓለ ተውሳፍ ምን ተትርፍ ተሓዘለይከ? መሰላት ሰላት ኩነ ዘነውስኩም ኣተላልወ። ይብለት። ሕነ በዲር ክነ ከምሰልዮም እንዴ ንትወጋህ ንሓለ ወንሳስዕ ወንቆን ዓና ስብሓን ኣላ ቃል። ኣይዋ። በዲር። ኣለ ቦባ ኒኮን ሕለየት ዱሉ ኢለይኮ ግሊ ሸቆልና ትገብእ። ፊራሮ፣ ፊራሮ፣ ግልማት ቃዳ መንበሮ። ፊራሮ፣ ፊራሮ፣ ግልማት ቃዳ መንበሮ። ፊራሮ፣ ፊራሮ፣ እግል ዐማር ወምህሮ። ፊራሮ፣ ፊራሮ፣ እግል ዐማር ወምህሮ። ሰምል ሺትና ወሻሽና ነአንድፉ ድዋርና። ፊራሮ፣ ፊራሮ፣ ግልማት ቃዳ መንበሮ። ግልማ አስተቅበል አያላ ነሕፈዝ ዲባ ትርበትና። ፊራሮ፣ ፊራሮ፣ ግልማት ቃዳ መንበሮ። ግልማ አስተቅበል አያላ ነሕፈዝ ዲባ ትርበትና። ፊራሮ፣ ፊራሮ፣ ግልማት ቃዳ መንበሮ። ፊራሮ፣ ፊራሮ፣ ግልማት ቃዳ መንበሮ። መለይክ ቤል ስብሓን ኣላ ቃድር ቀደም ለሽቅል ሕላይ ብነፋሕከና ያ ሴ። ነፋሕከ። ከፍቴና፣ ከፍቴና። ስተው፣ ስተው ግን ዲጊ ዘዘበሰ። ያላ፣ ያላ። ሀሎ ዳፈት፣ መላይ ክማላት ባህልና ፈጅር አስቡሕ ተእካና መዋዕድና እታ ትትረከቢ። አስቡሕ ተእኪር የለቡኒ። ሰኬሎ የጀሪካነት እንደ ጸበጥክ ምጺ። ወላ ኣነ ክርድ ሃይብ ይሃለ ኣለቡኒ በስ ክፌኪ። ጉረሸይ ተግርስብኒ ቻው ቻው ድሓን ወዓሊ። ከላስ። ሀልቶ፣ እዚ ሄና ማውር ዓስከሪ ወዴኪ። የኸ ብራሐ ፊመ ምጋኪቱ። መስኡልየት ቅናታ። መት መሳካን ወአትሓላ ይነፍዕኒ። እግል ተአፍርህ ኣለካ በስ። ስሚዕና ሀልቶ። ግተአፍተ ወግተአትናይ ትላግልከ። ወአዳም ሄኒ ፈታ ምን ገቢ ተሰማዕ ወከድም። ወናይላ መስኡልየት ትብል ህሌኪ ሄኒ ብሒለት ይኮኒ። እበሰር ወበዓግልቱ። ኣምበታ ለስያሶታትኪ፣ ኣስሉብ መጃል ሜንቱ ኣትመቃርሖት ቀደም የኪ ዳር ሳሙሕና። ሰምዕለኪ? ሓረ ሊ ሰምዓ እብ ሒለት ተሰምዖ። ኣዳ ተስል ሕደጊን እንደ ይትረሳዕ። ሰልማን ወሳ፣ እግለ ተስል ዲበ። ኣይዋ። ሰልማ፣ ሰልማ። ወይ ኣነ ኣልሐምዱሊላህ። ብጣዕሚ ፍርም እየ ተእዘ። ሃሎ። ሃሎ ሳልማ። ሃሎ ሓልቶ። ኣይትበል፣ ፎ ክና ስነቃነቅኪ። ወይ ኣነ ሓልቶ ላዕሊ ሓይለ መርጉም እንዳ ቀንጸቸ በስ ዲብ ሓለት ይሂለ እኮ ኣነ። እሊ ነጋዛቸ ትበስ ፋካ ከምኘ። ህቱ ላልሓይክ ዶላ ጸመርክት መጽኢታ ወዶለ ሽቅል ትትበሄላ ተቐንጽ ዲብክ ሙሽ? ሓልቶ ረቢ ፍርህታ ከብዲ ይቸለኪ። እለ ልእቸ ህልየ ዲብኪ ትምጻእ እግል ይበለኪ መርገም ይትግበእትኪ። እሚ እንቲ ማሞለ ይተምነያ እግልኪ። ደሓን ቱ፣ ደሓን፣ ደሓን። ዮም ረቢ ሸፌኪ። ወፈጅር ክማላት ባህልና በስ እተ መዋዒድኪ ቱ ምጺ። ላ፣ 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 በስ ፈጅር ላትኩ ርእሲ ይትገብእ እግሊ በስ ሕቡጥ ህላ። ወሓረ ሪገት ናይ ሕክምና ዳፍዓት ህሌኮ ሪገት ሕክምና እግል ትርእየት ፈጅር ከርድ ደፍዓኮ። በስ እንትን ረቢ ልስደየክን እንሻኣላህ። ወሓሪት ኣምዕል በስ እትፈረር ምስልክን እዛ ኣዕተዝር እግልየ። ሳልማ፣ ሕማምኪ ሕማም ጽልምቱ። እዕትዛር ኣለቡ ወሓት ኣለቡ። ክም ኣነ ቤለኪ ውደ ይብለኪ ኣለኩ። ኢመጸኪ ምን ገብእ እግል ትእከብኪቱ። በስ። ግባ ትርኤ። መስኪነት ሓርጀጅ ወከት። ያላ ላዚም ተልሄኮ ዲባ። ቶም ቴለተኪ። ሕምት ህሌኮ፣ መዋዒድ ናይ ዕያደት ሀለየ፣ ወፈጅር ይመጽእኒ ትብል ህሌት። እላ እንዳ ከርከርክዋ ይመጸኮባ ምን ገብእ፣ በዲር ወለት ዕስማን ይጎኩ። ጠባኻ ሓልቶ፣ እተን ያባን ሕምት ገብእ፣ ላኪን እተ ኣምር ዋጃታ ህሌት ምን ገብእ፣ ኣኬድ ዲባ፣ እግል ከረ ሓርያ ሓዳር እንዳ ሓባርኪ፣ ውህቶም ህየ እብ ገበይ ኢዳረት ምስዳር ነስኦ ዲባ። እለ ምን በዲር ይትከበተቱ፣ ወሐረ እየቀበት፣ ዮም ኣልሓያ ምን ወጅዓ ፈጅር ትሓይ፣ እለ እምበል መስለሐት ረሓ፣ እግል አዳመ ኢትብል ወመጅተማዕ እግል ትትቀየር ሀላ እግለ ጽንሒ ምና። ከስምዒኒ ሓልቶ፣ ተቅይር እብ በአስ ኢመጽእኒ። እብ እስሉብ ሰኒ ወቤንያይ እግል ልግባእ ህለ እግሉ። ወእሊ ህዬ ወቅት ረዪም ቱ ለነስእ። ለቤለትኪ ይበል። አነ ገረወይነት ወባዴለት ወጀራድል እደዩመ አለቤ ጋርዬ። እሊ ሐረ ምስል እንርእያ። በሪ፣ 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 እንደ አና ዘመትኮ፣ እንደ አብያ ሕዳር ደአማኑ ትበስለ ተርጋብ እደን ወስክ ትከረይ እተ ግሊ በለኒ። ለአልሓየ ሓብጠ ምተ እተብለኒ ተዓለት አነ እዘ። አላ፣ በስ፣ አነ ለበስ ምን መጤጤን ወሸጥ ከረእቱ። እዘ ለእሲት እንተ ተእግድ መጸተኒ ምን ገብእ? ለውጃዕ ድኢቤ ሰበት ሀላ፣ እበያ ግድ ተአምር እቡ። ለሕባጠ ላኪን ኮፈ ግል ኡዴቱ። በስ ገለ ግል ባስር ሌት ግል ያና። ሚዘ ያ ረቢ። ያናዲ ሚዘ፣ ሚዘ። ያ ሰላም። አነ ሰልመ፣ አነ ፍክረት ግትብ ደምኜ። አይ፣ ሐምስ ማስቲከት እግለን እንደ መጨርኮ እትል ነጋጅ አለጠን። ወሐረ እፉየት ክነ። ሐልቶ፣ እለ አነ በስት ሓለት ሂሌኮ፣ በስት ሂሌኮ፣ ነጋዳቸ እቱ፣ እተን ደሓብጣቸ እቱ ሓለት ሂሌኮ እንደ ብሄልኮ፣ እለ እፉየት ድብሕ ብለ ኩሉ በሰሌት እግል። ሰለስተ ማስቲኪ እብ ጨርቅሲ ትምጸኒ። ወደ ጃር፣ ያ እም ሕሴን፣ አይ ትባገሰ ምትወድ የለክን። ብጉሳ፣ ብጉሳ። አረ፣ ብጉሳ ታቆለክን ምትወድ የለክን። ዱልያ ሄና፣ ዱልያ። ሳክት እተ ቤት ቆምቆም ትብለ ብላሽ። አዳሌኩም፣ አዳሌኩም ጀማ በስ፣ በገስ፣ በገስ፣ በገስ። አይወ፣ ከታርፍ ሀላ ለባዳም ኩሉ ትከምከመ። ታርፍ ሀላ ለውስኩል ትከምከመ። አይወ፣ ተንሰኒ፣ ግሩም ግረ። ያ ጀማዐት አልኬር፣ አና በስ ጀማዐት እየ ለተለ ኩለ በስ ማጸት ህሌት፣ እምበለ ክልኦት ነፈር ሰልመ ወዛይድ ወህቶም ህዬ በዲር ሲሆም ይዐልኩ በስ። ኬን በሎም ለዮም፣ ኬን በሎም፣ ታርፋም ተርፈው፣ ጀዛሆም ህዬ ተረእሶም አለ በስ። አቤ፣ አቤ፣ ሰልመ አና ነው ሸንደ ተርተርኮ ግላ አምጻት። የስ። አና ለዛይድ ላቱ፣ በዲር ግላ አምጻካቱ ብላ ነው እንደገና እስኮ በዝ ምግል ዋልዮ። ላ፣ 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 ላ። ኬን በሉ። ኢተትሐሰሮ ቶም። እም ሕሴን፣ ቅቡብ ቅበቡ። ሕና እሎም እብ ፍዕል ግነድርሶም ቱ። አነ የም ሽቁልነ ኒደ በስ። ወጀዛሆም ወየ ምስል ሐዛረ ለገደም ሕነ በብለዚ። ህታተ ክሜን። አተ በስ ሕነ የም ሽቁልነ ንግባእ። መለይ ክሜን። አነ ከል ሕላየት ናይለ ሆርዮ ያኔ ሓፍዘ ሌከ ምገለ መለሽ። ሐፈዝኩዋ። ኖስ እንደ ሐፍዛ። ሕልቁም ይሄድ ሐርሐረ ስብሓን። ከበልና ከመበል። በለን፣ በለን። ይበለኩም። እንቱም ከበቶም እኛ በለ። ሰኒ። መርሐባ። ሰኒ። ፊራሮ፣ ፊራሮ፣ ግልማት ቀዳም መንበሮ። ፊራሮ፣ ፊራሮ፣ ግልማት ቀዳም መንበሮ። ፊራሮ፣ ፊራሮ፣ እግል ዐማር ወምህሮ። ፊራሮ፣ ፊራሮ፣ እግል ዐማር ወምህሮ። አደ ሰምዖ ሌኩም፣ ሰልመ ወዛይድ፣ እበ ለወዴኩሙ ሐምቅ ወቅቡብ ሽቅል፣ ሐምቃም ወቅቡባም ህሌኩም። ፊራሮ ዐማር ወነዳፈት ናይ ድዋር ህዬ መስኡልየት ናይ ኩሉ መዋጥን ተ። እግልሚ፣ ዑፉይ መዋጥን እግል ለሀለ ገብአ ምን ገብእ፣ ዑፊት ቢአት ወዕሙር ድዋር እግል ለሀለ ሀለ እግሉ። አይዋ። አማኑ ዳሕዳድ። ድዋርነ ናይ ኩልና ሰበት ቱ፣ እብ ሕበር ንከድሙ። ድዋርነ ናይ ክሊና ቱ። እንቱም ህዬ ዋጅብኩም ሰበት ኢወዴኩም፣ ቅሳስ ልነሰእ ዲብኩም ቱ። ወለቅሳስ ህዬ ሐዳር ኖሱ እግል ለስለኩም ቱ። አብየ ሐዳር፣ ወላ በአማን እብለኩም ተሌ ከላም እለሃ፣ ማረ ተዕባኒት ዐልኮ፣ በአማን ወላ እላ ልሓየ ቡ ተሓለት ይዐልኮኒ። በአማን እብለኩም ተሌ ኮ አብየ ሐዳር። ቀፋረ ሰልመ ክር፣ ናቡ አነ ሂና መሐደር። እብላካ ህለዮከ ዕድር አሱልካ ተዓልከይከ ቀደመደ ዕድር ናይ ስካብ ክምብየ። ስካብ ዋጥቃ ዲብየ ከሰዓት 12 ፈዳዕኩ። ወእሊ ሼኮሱ ግቱ ተረት አልሜን አነ በእ ድንከን ተነስአኮከ እግል ጣዋል ተፊራሮ እግል ሀምጣካ ትቤሌን ህቱ ጣልሜን ይመጤኒ። ህስ በል፣ ህስ፣ ህስ በል። እንቱም መሰምስኩም ኩሉ ተአመረ። ምን እለ ወሐር ኩሉ ርእሱ መክቡት ይኮን። ተምዑነ ህሌኩም? አዜ ህዬ ምን እለ ዮም እንደ አንበትኩም፣ እለ ርሕኩም ሚ ከምሰል ፈሩዳ እንደ ሐሰብኩም ምጹነ። ሕነ ላኪን ድዩሳም ወሽዑር አለቦም እምቤለኩም ክህለ። አብየ ሐዳር ላላተ ኬን ባላ ሞት ተሐይሰ አብየ ሐዳር ኬን ሞት ተሐይሰ ወስጅን ለሐይሰ ሰልም። አይወ፣ አይወ፣ አይወ። ምስል ስጀኑና ና ወላ ሰልም በስ አም ሐዳር። አይወ፣ አይወ፣ ኬን፣ አይወ፣ ኬን በሉ ምን ይነ። ሰማ፣ ህስ በል። ጀዘ ወስጅን እለ ትከብዱ። እንቱም አዘ ለፍርድ ለናይኩም ኖስኩም እንደ ሐሰብኩም ዲቡ ምጹነ። ሕነ ላኪን አካን ሰአነ እግልኩም ከሌነ። የለ ፍገሮ። ፍገሮ፣ ዜና። ፍገር! ፍገር! ፍገር ጊስ። ሰላም።